ຄູ ຂໍຖາມແດ່ ຮັກແນວໃດບໍ່ໃຫ້ເຖິງຈຸດອີ່ມຕົວ? ຈາກປະສົບການຕົງຂອງຄູຕຸກຕາເນາະ ທີ່ແບບວ່າເຄີຍແບບເຖິງຈຸດທີ່ເກືອບຈະເລີກລາກັນເນາະພໍ່ເນາະ ເຮົານີ້ນະ ມັນມີຈຸດໃດແດ່? ມັນກໍມີໄດ໋ ມີເທັກນິກ ແລ້ວກໍມີສິ່ງທີ່ມັນຈະເຮັດໃຫ້ເຮົານີ້ປະຄອງຄວາມຮັກຂອງຄູ່ຮັກຂອງເຮົາໃຫ້ໄປໃຫ້ໄດ້. ໜຶ່ງ ສຳລັບຄູນະ ຄືເຮົາຕ້ອງຫາເວລາແບບວ່າໄປທ່ຽວນຳກັນເນາະພໍ່ເນາະ ແບບວ່າຟີລແຟນອະໄລປະມານນີ້ ໄປແບບຈູຈີໝູໝີກັນສອງຄົນ ອີ່ຫຍັງປະມານນີ້ນະ ສຳລັບຄູໄດ໋. ສິ່ງທີສອງນີ້ຄື ມັນຕ້ອງເຕີມຄວາມຫວານໃຫ້ກັນຫັ້ນນະ ເຖິງແມ້ເຮົາຈະຢູ່ນຳກັນມາ 10 ປີ ຫຼືວ່າ 20 ປີຫຍັງກໍຕາມ ມັນຕ້ອງເຕີມຄວາມຫວານ. ຢ່າງເຊັ່ນຄູ່ຂອງຄູນີ້ກໍຄືອ້າຍເພິ່ນເນີ້ຍ ພີ່ຕ້ອງເນີ້ຍ ເພິ່ນກະຈະປະມານວ່າ ຫອມແກ້ມເມຍກ່ອນນອນ ຫອມແກ້ມເມຍກ່ອນໄປທຳງານ ອີ່ຫຍັງຊີ້ນະ ທຸກຄືນທຸກມື້ ແລ້ວກະເຮົາກໍຈະກອດກັນ ເປັນສິ່ງທີ່ແບບເຮັດແບບບໍ່ເຂີນ. ຕ້ອງບອກວ່າເລື່ອງແບບນີ້ນະ ບາງຄູ່ນະເຂົາເຂີນເດ້ ເພາະວ່າໄໝ ບາງຄູ່ເຂົາໄມ່ທຳເນາະ. ນັ້ນແຫຼະ ເຂົາເຈົ້າເຂີນ. ແລ້ວທີເນີ້ຍ ຖ້າເຮົາມີແບບໂມເມັນນີ້ນຳກັນບ່ອຍໆຫັ້ນ ມັນກໍຈະເຮັດໃຫ້ເຮົາແບບບໍ່ໜ່າຍແໜງກັນ. ແລະສິ່ງທີສາມຄື ອັນນີ້ຄືຜູ້ຍິງເຮົານີ້ນະ ເຮົາຈຳເປັນຕ້ອງໄດ້ເຮັດອີ່ຫຼີເດ້ ກໍຄືຂອບໃຈ. ເຮົາຕ້ອງຝຶກຂອບໃຈຜົວຂອງເຮົາໃຫ້ເປັນ ເພາະບາງຄົນນະ ຂອບໃຈນະບໍ່ເກັ່ງ ແຕ່ດ່າເກັ່ງ. ຊຶ່ງເລື່ອງພວກນີ້ນີ້ມັນເປັນອີ່ຫຍັງທີ່ແບບມັນເຮັດໃຫ້ຜູ້ຊາຍເຂົາມີຄວາມຮູ້ສຶກວ່າເຂົາຊິເຮັດດີໄປເພື່ອອີ່ຫຍັງກະດັກກະດໍ ຄວາມຮັກມັນຈືດຈາງຫັ້ນນະ. ສຳລັບຕຸກຕານະ ຕຸກຕາຈະແບບຂອບໃຈຜົວດົນໆ ຂອບໃຈດົນໆ ຂອບໃຈ. ຢ່າໄປຂອບໃຈບ່ອຍ ຢ່າໄປແບບຊົມບ່ອຍ ດຽວເຫຼີງອີກ. ກໍຕ້ອງຂອບໃຈດົນໆ ຂອບໃຈ ເພື່ອໃຫ້ເຂົາເຈົ້າຮູ້ວ່າ ເນີ້ຍ ລາວເປັນຄົນທີ່ສຳຄັນຂອງເຮົານະ ລາວເປັນຄົນທີ່ເຮົາຮັກນະ ລາວເປັນຄົນທີ່ເຮົາແຄນະ ອີ່ຫຍັງພວກນີ້ນະ ເຮົາຮັກລາວສ່ຳໃດ ເຮົາຂອບໃຈ ແລະກະຊື່ນຊົມລາວໃຫ້ລາວຮູ້ ບໍ່ແມ່ນແບບຂອບໃຈຢູ່ທາງໃນໃຈຢ່າງດຽວ ບໍ່ແມ່ນ ຕ້ອງມີໂມເມັນນັ້ນ. ຄືຂອງຕຸກຕາເປັນຄຳທີ່ຊິກເນເຈີຂອງຕຸກຕາເລີຍ ກໍຄືຈະດົນໆກໍຈະເວົ້າປະມານວ່າ ເອີຍ ພີ່ ຂອບຄຸນນະ ຂອບຄຸນ ແລ້ວກໍຮູ້ສຶກວ່ານ້ອງໂຊກດີມາກເລີຍ ທີ່ໄດ້ພີ່ເປັນສາມີ ອະໄລແບບເນີ້ຍ. ກໍຄືເນາະ ເຮົາກໍຈະພູດກັນ ແລ້ວກໍຈະຄຸຍກັນ ແຕ່ດົນໆຈະເວົ້າເທື່ອໜຶ່ງ. ເຮົາບໍ່ໄດ້ເວົ້າເພາະວ່າເຮົາຕໍແຫຼນະ ເຮົາເວົ້າແບບມັນເປັນຄວາມຮູ້ສຶກແບບນັ້ນແທ້ໆ. ສະນັ້ນແລ້ວຫັ້ນ ຜົວເມຍບາງຄົນນີ້ໃຊ້ຄວາມຮຸນແຮງ ດ່າທໍກັນ ຫຼືວ່າບໍ່ໃຫ້ກຽດກັນ ຫຼືວ່າແບບບໍ່ຖະໜອມນ້ຳໃຈກັນ ເລັກໆນ້ອຍໆກໍເປັນສິ່ງທີ່ສຳຄັນ. ມັນເລີຍເຮັດໃຫ້ຈະຂອບໃຈ ຈະຂອບໃຈເລື່ອງຫຍັງ ມັນດ່າກູຂະໜາດນີ້ ຈະຂອບໃຈເລື່ອງຫຍັງ ເບິ່ງດູ ລູກເຕົ້າມັນກໍບໍ່ລ້ຽງຊ່ອຍກູ ອີ່ຫຍັງຊີ້ນະ ມັນກໍຈະເຮັດໃຫ້ເກີດຄວາມບໍ່ມີຄວາມໂມເມັນນີ້. ສະນັ້ນເລື່ອງພວກນີ້ເປັນສິ່ງທີ່ສຳຄັນແຮງ. ແລະກໍຂໍ້ສຸດທ້າຍ ຂໍ້ທີສີ່ນີ້ຄື ໂຕໃຫ້ທັນກັນ. ຈຸດນີ້ສຳຄັນນະ ຜົວຫຼືເມຍເນີ້ຍ ຖ້າເມຍເປັນຄົນທີ່ພັດທະນາຕົວເອງ ຫຼືວ່າຜົວເປັນຄົນພັດທະນາຕົວເອງ ແຕ່ເມຍບໍ່ພັດທະນາ ອັນເນີ້ຍກໍຈະມີບັນຫາ. ຄູ່ຂອງເຮົານີ້ບ້ານເກືອບແຕກ ຂາຕຽງສັ່ນເນາະພໍ່ເນາະ. ເລື່ອງການໂຕໄມ່ທັນກັນນີ້ກໍມາໜຶ່ງຄັ້ງລະ. ຄວາມຈິງເລື່ອງນີ້ນີ້ໄດ້ອີກ EP ໜຶ່ງເລີຍ ຖ້າເວົ້າເລື່ອງນີ້ນີ້ໂຄດຍາວ. ເອົາຈັ່ງຊີ້ ຖ້າໃຜຢາກຟັງຕໍ່ວ່າ ເຮີ້ຍ ການໂຕໃຫ້ທັນກັນນີ້ນະ ມັນເຮັດໃຫ້ບ້ານຄູເກືອບແຕກ ຄູເກືອບເລີກກັບສາມີນີ້ນະ ແມ່ນຫຍັງ ເລື່ອງຫຍັງ ລອງພິມຄອມເມັນວ່າ ຢາກຮູ້ຢາກຟັງ ດຽວຄູຈະມາອັດຄລິບຕໍ່ເປັນຄລິບໜ້າ ຖ້າໃຜຢາກຟັງນະ. ເພາະວ່າຖ້າຄລິບເນີ້ຍເວົ້າແລ້ວຍາວ ເພາະມັນມີດຣາມາເຍອະມາກແມ່ ເນາະ ເຮົາເກືອບເລີກກັນນະ ແບບ ໂອ້ໂຫ ฉัນเกือบเสียคนนี้ไปแล้วอะ พวกแกน่ะ ໂອເຄ ຖ້າໃຜຢາກຟັງ ພິມເຂົ້າມາຢາກຟັງໄດ້ເລີຍ ດຽວມາອັດຕໍ່.